ସୂର୍ପନଖାର 3000 ନାକ କାନ କାଟିବେ, ଛାଇ। ହଁ। ସୂର୍ପନଖାର ବଧ। ହଏ କହ। କିନ୍ତୁ ସେତ୍କି ଦୂରକେ ନାଇଁ ପଚରା ଯାଏ। ସୂର୍ପନଖାକେ ତ ସବୁ ଅସୁରକେ ମାରିଲେ, ସୂର୍ପନଖା ଖାଲି ନାକ କାନ କାଟିକେ ଛାଡ଼ି ଦେଇଥିଲେ। ସୂର୍ପନଖା ଯାଇକରି କେନେ ରହିଥିଲେ? ସେ କଥା ପଛର କଥା କେବେ ଛାଡ଼ି। ତ ସୂର୍ପନଖାର ନାକ ଯେନ୍ଟା କାଟିଥିଲେ, ସେ ନାକଟା କାଣା? ହଁ, ହଁ। କି ତତେ ବୁଝାଇ କହୁଛି ପୁରାଣ ଜ୍ଞାନ ନନନ୍ଦେ ଶୁଣ। ତତେ ବୁଝାଇ କହୁଛି ପୁରାଣ ଜ୍ଞାନ ନନନ୍ଦେ ଶୁଣ। ତ୍ରେତୟାରେ ରାମ ଲକ୍ଷ୍ମଣ କାଟିଲେ ସେଇ ନାସାକର୍ଣ୍ଣ। ତ୍ରେତୟାରେ ରାମ ଲକ୍ଷ୍ମଣ କାଟିଲେ ସେହି ନାସାକର୍ଣ୍ଣ। ଏଥୁ ଅନ୍ତେ ଯାହା ହେଲା ସୁଜ୍ଞଜନ, ଏଥୁ ଅନ୍ତେ ଯାହା ହେଲା ସୁଜ୍ଞଜନ। ତତେ ବୁଝାଇ କହୁଛି ପୁରାଣ ଜ୍ଞାନ ନନନ୍ଦେ ଶୁଣ। ତତେ ବୁଝାଇ କହୁଛି ପୁରାଣ ଜ୍ଞାନ କେଳେଇ ଶୁଣ। ମହାଜ୍ଞାନୀ ବିସର୍ବା ଋଷିଙ୍କର ପୁଅ ହଉଛି ରାବଣ। ରାବଣ, ବିଭୀଷଣ ଏବଂ କୁମ୍ଭକର୍ଣ୍ଣ ତିନି ଭାଇ। ଆଉ ତାଙ୍କର ଭଉଣୀ ହଉଛନ୍ ସୂର୍ପଣଖା। ତ ପ୍ରକୃତରେ ରାବଣ ଏବଂ ବିଭୀଷଣ ହଉଛନ୍ ଦୁଇ ଭାଇ। ହଁ, ହଁ। ସରି, ରାବଣ ଏବଂ କୁମ୍ଭକର୍ଣ୍ଣ ହଉଛନ୍ ଦୁଇ ଭାଇ। ଦୁଇ ଭାଇ। ଆଉ ବିଭୀଷଣ ହଉଛି କିଏ, କାହାର ପୁଅ ଜାଣିଛ? କାହାର ପୁଅ? ବିଭୀଷଣ ପ୍ରକୃତେ ରାବଣଙ୍କର ଭାଇ ନୁହେଁ। କାହାର ଭାଇ? ବିସର୍ବା ଋଷିଙ୍କର ପୁଅ ନୁହେଁ। ହଁ। ବିଭୀଷଣ ହଉଛନ୍ ଅଯୋଧ୍ୟା ନରେଶ ଦଶରଥ ରାଜାଙ୍କର ପୁଅ। ହଁ, ହଁ। ତ ସୂର୍ପଣଖାର ନାକ କାଟିଲେ କାଁ କରି? ଆଉ ସେ ନାସାକର୍ଣ୍ଣ କାଟିଥିଲେ, ସେ ନାସାକର୍ଣ୍ଣ କାଣା? ତ ସୂର୍ପଣଖାଙ୍କର ସ୍ୱାମୀଙ୍କର ନାମ ହଉଛି ବିଦ୍ୟୁଜ୍ଜିଭା। ବିଦ୍ୟୁଜ୍ଜିଭା। ଜିଭା। ଯାହାକି ଯଦି ତାଙ୍କର ଜିଭରେ ଚାଟି ଦେବେ, ତାହାର ମୃତ୍ୟୁ ହେଇଯିବ। ତ ଦିନେ କାଣା ହେଲା, ରାବଣ ବୋଲୁଛେ ମୁଇଁ ମହାଜ୍ଞାନୀ, ରାବଣ ବୋଲୁଛେ ମୁଇଁ ତ୍ରିପୁର ବିଜୟୀ। ତ ରାବଣକେ ମୁଇଁ ଦିନେ ମାରିଦେବି ବୋଲିକରି ସୂର୍ପଣଖାର ସ୍ୱାମୀ ବିଦ୍ୟୁଜ୍ଜିଭା ଚାଟି କରି ମାରିଦେବି ବୋଲିକରି ଭାବୁଥିଲେ। ହଁ, ରାବଣ ବୋଲୁଛେ ମୁଇଁ ସବୁଠାରୁ ବଡ ମୁଇଁ। କିନ୍ତୁ ମୁଇଁ ଯଦି ଚାଟି ଦେବି ରାବଣକେ ବୋଇଲେ ତାର ମୃତ୍ୟୁ ହେଇଯିବା ବୋଇଲେ। ଆଉ ଯେତେବେଳେ ଚାଟି ଦେବି ବୋଲିକରି ଭାବୁଥିଲା, ସେଇ ରାବଣ କାଣା କଲା, ତାର ନିଜର ଭଉଣୀର ବରକେ ବଳେ ବଳେ କୌଶଳେ ତାକୁ ମାରିଦେଲା। ବୋଇଲେ ସୂର୍ପଣଖା ଯେତେବେଳେ ଏଇ କଥା ଜାଣି ପାରିଲା, ମୋର ଭାଇଙ୍କର ହସ୍ତରେ ମୋର ସ୍ୱାମୀଙ୍କର ମୃତ୍ୟୁ ହେଇଛି, ନିଶ୍ଚିତ ଭାବରେ ତାକେ ପ୍ରତିଶୋଧ ନେବି ବୋଲିକରି ରାମ ଲକ୍ଷ୍ମଣ ଯେତେବେଳେ ପଞ୍ଚବଟୀ ବନକେ ବନବାସ ଯାଇଛି, ତ ଏଇଟା ଯୁଦ୍ଧ ଆରମ୍ଭ କରିବା ପାଇଁ ସୂର୍ପଣଖା ଯାଇଥିଲା ରାମଚନ୍ଦ୍ରକେ ପ୍ରେମ ଭିକ୍ଷା କରିବା ପାଇଁ। ତ ଯେତେବେଲେ ପ୍ରେମ ଭିକ୍ଷା କରୁଛେ, କିଏ? ସୂର୍ପନଖା। କାହାକେ? ପ୍ରଭୁ ରାମଚନ୍ଦ୍ରକେ ପ୍ରେମ ଭିକ୍ଷା। ଆଚ୍ଛା, ଆଚ୍ଛା। ତ ରାମଚନ୍ଦ୍ର କହିଲେ, କାଁ ବୋଇଲେ ଗୋ? ସୀତା ଛଡ଼ା ଅନ୍ୟ ସ୍ତ୍ରୀ ମୁଇଁ ଗ୍ରହଣ ନାଇଁ ଗ୍ରହଣ ନାଇଁ କରିପାରେ। ମୁଇଁ ହଉଛି ମର୍ଯ୍ୟାଦା ପୁରୁଷ ରାମଚନ୍ଦ୍ର। ତ ତତେ ଯଦି ପ୍ରେମ ଦରକାର, ବୋଇଲେ ମୋର ଭାଇ ଲକ୍ଷ୍ମଣ ମୋର ଭାଇ, ହଁ, ଯେ ଠେଙ୍ଗୁଆ ଅଛି, ଆମେ ଦୁଇ ଲୋକ ସ୍ତ୍ରୀ ପୁରୁଷ। ତ ଯାଇକରି ଯେତେବେଲେ ଲକ୍ଷ୍ମଣକେ ପ୍ରେମ ଭିକ୍ଷା କରୁଛେ ସୂର୍ପନଖା, କ୍ରୋଧରେ ଜର ଜର ହେଇଗଲା। ହେଲେ? ଆଉ ଲକ୍ଷ୍ମଣ କାଣା କଲେ? ଲକ୍ଷ୍ମଣ ସବୁଠାରୁ ରାଗି ଲୋକ। ହଁ। ଅଳ୍ପ କଥାକେ ସେମାନେ ରାଗି ହେସନ୍। କହି ଦେଖିଲେ, ମୋର ବି ସ୍ତ୍ରୀ ଅଛେ, ମୋର ବି ଛୁଆ ପିଲା ଅଛନ୍, ମୁଇଁ ତତେ ସ୍ତ୍ରୀରତି ଦାନ ନାଇଁ କରିପାରେ। ହଁ, ହଁ। ତ ସୂର୍ପନଖା କାଣା କଲା, ଯଦି ତମର ଦୁଇ ଭାଇ ଯଦି ପ୍ରେମ ଭିକ୍ଷା ନାଇଁ କରବ, ବୋଇଲେ ତମର ସ୍ତ୍ରୀ ସୀତାକେ ମୁଇଁ ପୁରା ଜିଅନ୍ତା ଖାଇଦେବି। ହଁ। ତ ଲକ୍ଷ୍ମଣ କ୍ରୋଧ ହେଇଗଲେ। ହଁ। ଆଉ ସେନ କାଣା କଲେ? କାଣା କଲେ? କ୍ରୋଧେ ଜର ଜର ଲକ୍ଷ୍ମଣ କାଟି ଦେଲେ ସେ ନାସାକର୍ଣ୍ଣ। କ୍ରୋଧେ ଜର ଜର ଲକ୍ଷ୍ମଣ କାଟି ଦେଲେ ସେ ନାସାକର୍ଣ୍ଣ। ନାସା ଯାଇ ଦେଖ ବିଲରେ ପଡ଼ିଲା, ନାସା ଯାଇ ଦେଖ ବିଲରେ ପଡ଼ିଲା। ଏ ତୁରନ୍ତେ ଯାହା ହେଲା ସୁଜନ, ହେ ସୁଜନ, ତତେ ବୁଝାଇ କହିବି ପୁରାଣ ଜ୍ଞାନ, ମନ ଦେ ଶୁଣ। ଯେନ୍ ପ୍ରଶ୍ନ କରିଥିଲେ ନାସାକର୍ଣ୍ଣ କଥା, ସେ ଆଜ୍ଞାଙ୍କର ନାଁ କାଁ ହେଲା ଜନେ କହିଦେବେ। ତାଙ୍କର ନାଁ ହଉଛେ ହାକିମ, ନାଁ ଡ୍ରାଇଭର ବାବୁ। ସମ୍ମାନ ସହିତ ଫେର ଇ ପ୍ରଶ୍ନର ଉତ୍ତର କେ ଶୁଣିକରି ଖୁସି ହେଇକରି ଫେର ଥରେ 20 ଟଙ୍କା ପ୍ରଦାନ କରିଛନ୍। ତାଙ୍କର ଚଲା ବାଟରେ ପୁଷ୍ପ ବୃଷ୍ଟି ହଉ, ବୋଲ ଆନନ୍ଦେ ଗବାର। ଯେନ୍ ପ୍ରଶ୍ନ କରିଥିଲେ, ପ୍ରଶ୍ନ ଉତ୍ତର ପୁରା ନାଇଁ ହେବାର। ତ ଯେତେବେଲେ ଆମର ମଦନ ବାବୁ ଦୁଇ ଜଣଙ୍କୁ 100 ଟଙ୍କା ପ୍ରଦାନ କରିଛନ୍, ସେଇ ରାଧା କୃଷ୍ଣ ତାଙ୍କୁ କୋଟି ପରମାୟୁ ଦେଇଥାନ୍ତୁ ଏକ ବାର। ତ ଏ, ମତେ ଅଣ୍ଡାର କଥା ନାଇଁ। ଜଗତ ଜନନୀ ମା ରାଧା ଅଣ୍ଡା ଦେବେ ତ? ଆରେ ଦେଇଯିବ ବୋଲେ କେନ୍ ପୁରାଣ ଥିଲେ ଦେଇପାରେ ଆଜ୍ଞା। ସେ କଥା ମୁଇଁ ବି ଶୁନିଛେଁ, ମତେ ଆଜ୍ଞା ମାନେ ଗୁରୁ ମାନେ ଲେଖିଛନ୍ ବୋଲେ ହେଇଥିବା, କିନ୍ତୁ ସେ କଥା ମୁଇଁ ନାଇଁ ଜାନେ। ତ ଏ ମାନେ କାଣା ହେଇଛି ଜାଣିଛ? ମତେ ବହଣେଇ ଦଶ ତମେ। ଲକ୍ଷ୍ମଣ ନାସାକର୍ଣ୍ଣ କାଟିଛି। ହଁ। ତ ନାସା ଯେତେବେଲେ କଟି ଯାଇଥିଲେ ସୂର୍ପନଖାଙ୍କର, ତ ସେଇ ନାସା କାଣା ହେଇଥିଲା? କାଣା ହେଲା? ବିଲ ବେଲେ ଗୁଟେ ବିନ ମୁଡ଼ି, ଆମର ଭାଷାରେ ବିନ ମୁଡ଼ି କହେସନ୍। ହଁ, ହଁ। ଯେନ୍ ଗୁମ୍ଫାରେ ସାପ ସର୍ପ ମାନେ ରହନ୍। ହଏ ଗୋ। ସେଟାକେ ବିନ କହେସନ୍। ହଁ। ସେ ବିନରେ ଯାଇକରି ପଡ଼ିଥିଲା। ପଡ଼ିଥିଲା। ତ କଲି ଯୁଗରେ ତମେ ଯେତେବେଲେ ବର୍ଷା ହେବା, ହଁ। ତମେ ବର୍ଷା ଯେତେବେଲେ ଛାଡ଼ି ଯିବ, ହଏ ଗୋ। ବୋଇଲେ ଏନ୍ତା ସପ୍ତ ରଙ୍ଗରେ ଗୁଟେ ଇନ୍ଦ୍ରଧନୁ। ହେସି ଗୋ। ହଁ। ତମେ ଦେଖିଛ? ଆଚ୍ଛା, ତମର ଯେତେବେଲେ 3 କ୍ଲାସ ପଢୁଥିଲୁ, ସାହିତ୍ୟ ବହି। ତ ବିନ ମୁଡ଼ିରେ ଯେତେବେଲେ ପଡ଼ି ଯାଇଛି ସୂର୍ପନଖାଙ୍କର ନାଁ, ହଁ, ହଁ। ସେ ବିନ ମୁଡ଼ିରେ ସପ୍ତ ଧନୁ ଇନ୍ଦ୍ରଧନୁ। ହଏ ତ। ବାହାରୁଛି। ଏହିପରି ପୁରାଣ ଜ୍ଞାନ ଶୁଣ ଆହେ ସଭାର ଜନ। ଏହିପରି ପୁରାଣ ଜ୍ଞାନ ଶୁଣ ଆହେ ସଭାର ଜନ। ରାମାୟଣ କଥା, ରାମାୟଣ କଥା, ରାମାୟଣ କଥା କର ଶ୍ରବଣ ହେ ସଭାଜନ। ତତେ ବୁଝାଇ କହୁଛି ପୁରାଣ ଜ୍ଞାନ ହେ ସଭାଜନ। ବଏଲେ ଯେତେବେଲେ ହନୁମାନ ଯାଇଛନ୍ ସୀତାଙ୍କର ପାସ, ହଁ, ହଁ। ଅଶୋକ ବନକେ, ହଏ ଗୋ। ବଏଲେ ଏଇଟା ସୀତା କହୁଛନ୍ ହନୁମାନ। କେନ୍ତା ବତ୍ରେ? ଏ ସତେ କେମିତି ଅଛନ୍ତି ମୋ ପ୍ରାଣପତି, କହ ମାରୁତି। ତ ଏହି ପ୍ରକାରେ ସେ ସୂର୍ପଣଖାଙ୍କର ନାସାକର୍ଣ୍ଣ ଛିନ୍ଦନ ହେଇଥିଲା। ହଁ, ହଁ। କିନ୍ତୁ ସୂର୍ପଣଖାର ନାସାକର୍ଣ୍ଣ ଛେଦି କରି ରାମଚନ୍ଦ୍ର ସିନା ଛାଡ଼ି ଦେଇଥିଲେ, ହଁ। ତ୍ରେତୟା ଯୁଗରେ ସୂର୍ପଣଖାର ବଧ ନାହିଁ। ସେଇ ତ୍ରେତୟା ଯୁଗରେ ଯେତେବେଳେ ସୂର୍ପଣଖା ବଧ ହେଇସାରିଲା, ହଁ। ରାବଣ ସପରିବାର ବଂଶ ବିନାଶ କଲେ। ଅସୁରମାନଙ୍କର ଗୁରୁ କିଏ ଜାଣିଛ? କିଏ? ଗୁରୁ ଶୁକ୍ରାଚାର୍ଯ୍ୟ। ହଁ। ଶୁକ୍ରାଚାର୍ଯ୍ୟ ଆଶ୍ରମରେ ଯାଇକରି ସେଇ ସୂର୍ପଣଖା ଆଶ୍ରୟ ନେଲେ। ନେଲେ ଗୋ। ନାନୀ ନା। ତ ଏଇଟା ହଉଛି ପହଲା ପ୍ରଶ୍ନ। ହଁ। ତାପରେ 2 ନମ୍ବର ପ୍ରଶ୍ନ ଆମର ଆଜ୍ଞା କରିଛନ୍। ହଁ। ମା ମାନଙ୍କର ନାରୀ